ပဲဆရာတော်အတွက်ပမောနာဆရာပမောနာဆရာတော်နံပါတ်5ကုတောင်းမြေမဆောအောင်မှာတာရုတာရုပါပရိသဗျံပုံပမောနာဆရာတော်ပမောနာဆရာတော်မဲပေါတော်ပါတယ်တာရုတာရုတာရု ဒါဆူဇာကြောင့်ဆရာတော်ဖျားကြီးနံပါတ်9ပါနံပါတ်လက်ကီ7လက်ကီ7ဒေါက်တာမိုးမီဒေါက်တာတေမိုးဆန်ကိုတီရွှေမတ်တီချူဆန်ကိုဝီလျံဝူမဆေမာတေကိုခိုင်တေမတ်ညမာတေ မိသားစုကိုကြောဇေယအမချောစုတိတ်မိသားစုတို့ဘယ်လိုလဲဆရာတော်ဦးရတကမာတီငွေတထောင်ပဲဗျာဒီလိုလဲနံပါတ်1ပဲဆိုရင်ဖြစ်သွားပြီဗျာမာတီငွေတထောင်ပါဗျာအာဆရာတော်ဖျားဆရာတော်ဖျားကိုရကန်ထူးတယ်မာတီငွေတထောင်ရှိတယ်ကျွန်တော်တို့ကတရားရမ်းမပေါ့ထင်တယ်ဖွက်ထားတာမာတီငွေတထောင်ဖွက်ထားတာ ဟုတ်ကဲ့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 
มาเวียนถ่าแท้ดาวามันเวียนถ่าไปอลุงเวถ่าแท้ดาวาเสียรอด้วยเกดามาลิกาโหนี่ม้อนี่มาจะโหนี่ดูเลยเสียไปนี่ก็ได้อยู่เดียวแหละใช่ครับนี่จะฉันเอาดีกับป้าไปครับนายสุรอ๋อนี่ก็ไปกับพี่มาพูดกันมากันอริยาเนวี นาตุมาโกลกาวนาตุมาอีองค์เจตุโรโกลกาวองค์เจตุโรโกลกาวอิตมะวิหาระอิตมะวิหาระสะจองไนสะจองไนอัมยะ
Amia, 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 Am